ສະບາຍດີຈ້າ ສະບາຍດີກັບບັນຍາກາດຕອນເຊົ້າໆເດີທຸກຄົນ. ຮູ້ບໍ່ ຂ້ອຍພາສາວນ້ອມມາເຮັດງານອີ່ຫຍັງຊຸມເຈົ້າ? ນີ້ເດ້ ພາມາເກັບຂວດນຳໝູ່ນີ້ແຫຼະນີ້ ນີ້ ແລ້ວເບິ່ງເພິ່ນຊິຢູ່ໄດ້ຈັກຫຍັງຫັ້ນນະ. ຂ້ອຍມາຢູ່ເປັນໝູ່ຊື່ໆ. ຄັນວ່າເພິ່ນຢູ່ໄດ້ແລ້ວຂ້ອຍຫາຊິເມືອ ຂ້ອຍເວົ້ານະ. ພີ່ນ້ອງ ອັນນີ້ລ້າງໃຊ້ໄດ້ເດ້ ນີ້ເດ້ ນີ້ ມັນແຂງ ມັນແຂງ ຈອກກິນນ້ຳອັນນີ້ນະ ເອົາໄປລ້າງກິນນ້ຳໄດ້ເສີຍເດ້ນີ້. ນີ້ ເກັບຂວດອັນນີ້ ອັນນີ້ຂອງພໍ່ໃຫຍ່ລາວ ພີ່ນ້ອງເອີຍ. ບ່ອນຢູ່ບ່ອນນອນກັບພີ່ນ້ອງ ຕອນນີ້ເວລາ 8 ໂມງເຊົ້າ ຄຸຍກັບລາວຢູ່ວ່າລາວໃຫ້ໄປແທ້ບໍ່ ຢ້ານວ່າມີແຕ່ໝູ່ເວົ້າເອົານະພີ່ນ້ອງ. ເດ້ ລົດລາວນີ້ ລາວໃຫ້ເຕີມນ້ຳມັນ ນ້ຳມັນກໍເຕີມເອົາ ລົດກໍໄປຫາເລາະເອົາ ລະຫວ່າງຊີ້ລາວຊິບອກບ່ອນພໍ່ໃຫຍ່ນະ. ແລ້ວກໍມາຄັດແຍກຂະຫຍະ ແລ້ວກໍຈັ່ງໄປຂາຍ ແບບນີ້ແຫຼະພີ່ນ້ອງເອີຍ ງານນະນະ. ແຕ່ວ່າມື້ນີ້ລາວຊິເອົາອັນນີ້ໄປຂາຍພີ່ນ້ອງເອີຍ ກໍມີລົດຄັນດຽວ ບາດນີ້ກໍຊິມາຍາດລາວບໍ່ ຫຼືແນວໃດ ກໍຍັງບໍ່ຮູ້ເລີຍດຽວນີ້ນະ. ນີ້ ລາວກໍເກັບຂາຍພີ່ນ້ອງເອີຍ. ໂອ້ ກະເລາະກະລັງບໍ່ ຂອງເກົ່ານຳໝູ່ນີ້ແຫຼະ ນີ້ໆໆໆ ນີ້ແຫຼະ ນີ້ ພີ່ນ້ອງເອີຍ. ນີ້ເດ້ ເສດຂະຫຍະຂອງເກົ່ານີ້ແຫຼະ ເປັນເງິນເບິດແຕ່ນຳໝູ່ນີ້. ບ້ານຂ້ອຍບໍ່ໄດ້ເປັນເງິນເດີ ບໍ່ໄດ້ເປັນເງິນ ບ້ານຂ້ອຍນະຮົກຖິ້ມລ້າໆ. ສາວນ້ອມຕຽມເຮັດກັບເຂົ້າ. ຕົ້ມໜໍ່ໄມ້ຕົ້ມ ໜໍ່ໄມ້ພາກັນເອົາມື້ວານນີ້ເນາະ. ຄືອ້ວນ ຄືອ້ວນແທ້. ຫຶ? ອ້ວນຫວາ? ເອີ. ເຮັດກັບເຂົ້າສູ່ພໍ່ໃຫຍ່ກິນນັ້ນແຫຼະພີ່ນ້ອງ ຢູ່ນຳລາວ. ໝູ່ພາຢູ່ໃດກໍຢູ່ແນວນັ້ນ. ມື້ນີ້ລາວຊິໄປຂາຍຂອງເກົ່າ ລາວຊິໄດ້ໄປອັນນີ້ບໍ່ ຊິໄດ້ໄປຊື້ອີກບໍ່ ທີ່ເຮົາ. ຖ້ວຍເກົ່າກ່ອນ ຈັບມາພີ້ເດີ ຊິລ້າງເລີຍ. ຮ້ອນ ຮ້ອນ ຮ້ອນເລີຍ. ສະບາຍດີເດີພີ່ນ້ອງ. ເອົາໄປຢູ່ແລ້ວ. ເສື້ອເຈົ້າມັນຕົກໄດ໋. ມາ. ແຊບເດ້ພີ່ນ້ອງເອີຍ ໄປລ້າງມາ ຈ້າພີ່ນ້ອງ. ເອົາໂອ່ງນີ້ນະອອກແລ້ວຄັກ. ມັນລະຫັກ ມັນສຸດໄປເບິດເນາະ ມັນສຸດໄປເບິດ. ຜັກຊັ້ນຊິເກັບ ຜັກບວງຫຼາຍແທ້ໆຢູ່. ຜູ້ຜັກຫັ້ນນະ. ຜັກບວງ. ຜັກກູດນີ້ລົງບໍ່ໄດ້ດອກ ມັນນ້ຳ. ມັນເປັນນ້ຳບໍ່? ເປັນນ້ຳ. ນີ້ເດ້ ຜັກບວງຝັ່ງນີ້ກະ ຜັກກູດ ຜັກອະໄລ. ກິນເຂົ້າແຕ່ເຊົ້າເລີຍເນາະ ເພິ່ນແບ່ງມາເດີ. ເຮົາ ສາວນ້ອມພາເພິ່ນອົດເຂົ້າແລງ ກິນແຕ່ 4 ໂມງພີ້. ມື້ວານເພິ່ນເຂົ້າແຕ່ 4 ໂມງ. ຂອງກິນກໍມີຫຼາຍຢູ່ ເຮົາໄປຫາເບິດແລ້ວພີ່ນ້ອງ ອັນນີ້. ກິນແກງໜໍ່ໄມ້. ມື້ນີ້ກໍໄປອີກເນາະ ໄປຫາງົມຫອຍເນາະ. ໜອງຫັ້ນແຫຼະ ມີອີ່ໜິງງົມ ຍັງມີໜອງຫອຍ ຫອຍຈູບ. ເຮົາກໍງົມແຄມທາງເອົາ ແຄມທາງວ່າ ງົມແຄມໜອງເອົາ. ຈັກຊິພາໄປຍັງໄງເນາະ ຕອນຄຸຍແນວໜຶ່ງ ຕອນມາແນວໜຶ່ງ. ເພື່ອນເພິ່ນເປັນຄົນໄທເດີ ອ້າຍໂອນ ພາເກັບແຂ້ວຂອງເກົ່າ. ສະບາຍຢູ່ ເຂົາເຈົ້າເປັນຄົນໄທ ເຂົາເຈົ້າຮູ້ຈັກເບິດເນາະ. ເຂົາເຈົ້າພາໄປ. ໝູ່ຫຼາຍເພິ່ນຫວາ? FC ນີ້ແຫຼະເນາະ. ເພິ່ນຫິວເຂົ້າແຮງ ສາວນ້ອມພັນລະຍາ ສາວນ້ອມລືມກິນເຂົ້າທ່ຽງລະ. ເຮົາເຂົ້າໃຈຢູ່ ຢູ່ເຂົາໃຫຍ່ເນາະ. ກໍແນວວ່າລູກລາວເນາະ ລູກສາວລາວກໍໃຈດີ. ບາງຄົນເຂົາຢາກເຄັມໆເນາະ. ແກງໄດ໋ ເຄັມວ່າຂ້ອຍຕື່ມເກືອໜ້ອຍໜຶ່ງ ຂ້ອຍເຫັນຂ້ອຍຊີມຈາງ ເນາະ. ເຄັມແຮງບໍ່? ກໍພໍກິນໄດ້ບໍ່? ກິນໄດ້ຢູ່. ນ້ອງກະຖິນສະອອນຝັ່ງ FC ວ່າ ຄືບໍ່ພາກັນຊົມນຳເຖິງຫົນທາງຝັ່ງໄທ ຊົມແລ້ວງາມເດ້. ງາມ ຊົມແລ້ວ. ເປັນຄົນລາວຂ້າມມາ ຢູທູບເບີ ມັກຊົມຖະໜົນຫົນທາງ. ຊົມຄືກັນ ຂ້ອຍກໍຊົມທຸກຢ່າງເນາະ ອາຫານການກິນບໍ ການຄ້າການຂາຍເຂົາ ມັນສະດວກໄປເບິດ ຄືມັນຍາກນຳບ້ານເຮົາ ຢູ່ລາວ ກໍວ່າຢູ່ໄທເນາະ ຂີ້ຄ້ານກໍຫິວຄືກັນເດີ. ນ້ອງ ເຮົາຍັງວ່າແນມເຫັນຢູ່ຂອງກິນເຮົາ ຜັກກໍເຕັມ ຊ່ຳຊິເກັບ ເດືອນໜຶ່ງກໍຍັງເກັບບໍ່ເບິດ ຜັກມັນຫຼາຍກະດອກກະດໍ ເຂົາເຈົ້າບໍ່ກິນ ເຂົາເຈົ້າບໍ່ມັກກິນຜັກ. ຄົນໄທເຂົາບໍ່ຄ່ອຍເກັບຜັກບົວອັນນີ້ກິນເນາະ. ເຮົາພັນມັກເນາະ ແຊບຄືວ່າເນາະ ກິນແລ້ວກໍນອນຫຼັບດີ. ຂຶ້ນມາກະຕຳແຈ່ວຂຶ້ນ ຕຳແຈ່ວພີ່ນ້ອງ. ຕົ້ມໜໍ່ໄມ້ຢູ່ພີ່ນ້ອງ ໜໍ່ໄມ້ໄປຫາວ່ານນີ້ ຊິເຮັດແຈ່ວກະປິ ຄັນຊັ້ນກໍເອົາໄວ້ຊຸບເນາະ ເອີຍອ້ອນ. ບ້ານເຮົາຜັກລຳຫົວນີ້ເປັນດັບພຸ້ນລະ. ອັນນີ້ລະ ໂອ້ ທາງເກັບຜັກຫຼາຍແທ້ໆ ຫຼາຍບ່ອນ ເຂົາເຈົ້າບໍ່ເກັບພີ່ນ້ອງ ບໍ່ເກັບມັນກໍບໍ່ແຕກເນາະ. ຂີ່ໄປນຳທາງແຮງຫຼາຍພີ່ນ້ອງ. ຊິວ່າດຽວໄປເກັບອີກມື້ນີ້ ບໍ່ເກັບພັດບໍ່ແຕກເນາະ. ສາວນ້ອງກໍຊິລວກຜັກພີ່ນ້ອງເອີຍ ຕົ້ມໜໍ່ໄມ້ແລ້ວກໍຊິລວກຜັກ ລວກໄວ້ກິນ ເຮັດແຈ່ວກະປິ ເອົາໄວ້ກິນຕອນທ່ຽງພຸ້ນແຫຼະ ແຕ່ເຮົາເຮັດກໍໄດ້ ເຮັດໄວ້ໂລດ ນີ້ມັນກໍສວຍລະ. ກຂະຫຍະ. ຊ່ວຍລາວແຍກຂະຫຍະ. ເຮົາມາຢູ່ລ້າໆນີ້. ຖາມລາວແຍກຂະຫຍະນະ. ລາວວ່າມື້ໃດທີ່ໂຕກັບໄປ ເພິ່ນວ່າ ຮູ້ບ່ອນລະໄປເອົາ ລາວວ່າ ເອົາມາແຍກ ລາວວ່າ ພໍລະມີລາຍໄດ້ເສີມ ລາວວ່າ ພໍໄດ້ມີເງິນຄ່າລົດກັບບ້ານ ລາວວ່າຊັ້ນນະ. ຕ່າງມາຫຼິ້ນ ຫາກະມາສອງຄືນ ຊິຮອດນ້ອງລຸງ ນ້ອງເມກ. ໃຄແດ່ ຕອນເພິ່ນເຫັນຢູ່ໃນກ້ອງຢູ່. ທ່ຽວເບິ່ງແຕ່ກ້ອງ. ນ້ອງນັດມານອນນຳພີ່ນ້ອງ ກັບນ້ອງນາງຈູນກໍເບິ່ງຊ່ອຍ. ໂອ້ ຫຼາຍຄົນເບິ່ງນ້ອງເມກນະ ກໍຊິບໍ່ເປັນຫ່ວງຫຼາຍ. ທັງແມ່ນ້ອຍ ອຸ້ມ ໂທມ ໂທມຕາວ ແລ້ວກໍ ໂອ້ ນ້ອຍອີກ ວານນີ້ກໍຫຼາຍເນາະ ເຕັມເຮືອນເລີຍ. ເຮືອນຊານນານແປ້ນນະ ກໍບໍ່ໄດ້ພໍເປືອງຫຍັງດອກ ຍາດຕິພີ່ນ້ອງໂຕເອງເບິດ ພີ່ນ້ອງເອີຍ ກິນໂລດ. ສາວອ້ນກະເບິ່ງໃນກ້ອງຢູ່ພີ່ນ້ອງເອີຍ ເພິ່ນມີກ້ອງເດ້ ກ້ອງວົງຈອນ ເບິ່ງໄດ້ເບິດ ເຫັນເບິດ ເຫັນ 24 ຊົ່ວໂມງຫັ້ນແຫຼະເນາະ. ຈັ່ງມື້ວານເຂົາກໍເອົາໜໍ່ໄມ້ໃນກອງຫັ້ນແກງ. ເຂົາເຈົ້າກໍໂທມາບອກໄດ້ ເຂົາເຈົ້າເອົາກໍໄດ້ ອ້ນເອີຍ ວ່າຊິແກງໜໍ່ໄມ້ຢູ່ເຮືອນເດີ ຊຸມດຽວວ່າ ເອົາໂລດ ວ່າ ອ້ນວ່າ. ມາ ນີ້ຄືເອົາລູກເພິ່ນ. ໂອເຄ ລາກ່ອນເດີຈ້າ. ຄລິບໜ້າຕິດຕາມຕອນຕໍ່ໄປ ພີ່ນ້ອງ ຊິເປັນແນວໃດ ຊີວິດຂອງສາວນ້ອງກັບເອື້ອຍອ້ນ. ບາຍບາຍ.